Hello everyone. ຫາຜູ້ບ່າວກ່ອນເນາະ. ໂອ້ຍ ບໍ່ຄະ ເອົາເປີດ ຜູ້ບ່າວໝໍລຳເລື່ອງຕໍ່ກ່ອນ. ເພິ່ນວ່າໃຫ້ມານັດ ພໍດີຈະຊິມາເວົ້າກັບເຂົາ ເຢລີເຢລວຍ ໃຫ້ຖາມຫຍັງແດ່ກໍຖາມ ຊິຖາມນະຄະ. ເພິ່ນຊິໂທຫາຜູ້ບ່າວໝໍລຳເລື່ອງ. ຍາຍລີຜູ້ບໍ່ ຮັລໂຫຼ ໂດຍ ສະບາຍດີ ວ່າງບໍ່ຈ້າ? ຄ້າງຄືນເທົ່າໃດອ້າຍ? ຄ່າໂຕເຈົ້າ ໄປເລີຍ. ເວົ້າເຫຼັ້ນ ໂທຫາ ໂດຍ ສະບາຍດີບ່າວສອນ. ບ່າວສອນ ສຽງສາມ. ໂອເຄ ກໍໂອເຄນະ ເຈົ້າວ່າງແລ້ວກໍຫາເວລາຂຶ້ນມາເຊັນສັນຍາເດີ. ອັນ ຢາກໃຫ້ຂຶ້ນມາໄດ້ກໍຄືເສົາຫຼືອາທິດ. ກ່ອນຖາມກ່ອນ ອັນກັບໄພຫຍັງກໍພ້ອມຂອງເຈົ້າເບິດເນາະ? ຄົນຂອງເຈົ້າແມ່ນ ບໍ່ແລ້ວ ເຮັດເລີຍໂຮງນານ້ຳລົງໄປໜ້ອຍໜຶ່ງ ປະມານກິໂລໜຶ່ງນີ້ແຫຼະ ຫຼັກໜຶ່ງນີ້ແຫຼະ ເຂົ້າໄປໃນໝູ່ບ້ານ ໃນໝູ່ບ້ານໃຫຍ່ ແຕ່ວ່າເລີຍໂຮງນານ້ຳເສັ້ນ ລົງມາເສັ້ນນີ້ແລ້ວ ລ້ຽວຂົວ ແມ່ນ ໃສ່ໄຟບ້ານບໍ່? ຫາໄຟດັບຫຍັງເດ ສາມັນຊິບໍ່ຍາກ ມັນຊິເຖິງຢູ່ ແລ້ວກໍຢາກມາໃຫ້ເບິ່ງສະຖານທີ່ພ້ອມ ແລ້ວຢາກມາໃຫ້ເບິ່ງສະຖານທີ່ວ່າ ໂອເຄບໍ່ ໝ່ອງລົງຈັ່ງຊີ້ນະ ເຫັນຂ້ອຍເບິ່ງ ເຫັນເຈົ້າເວົ້າຢູ່ບອກ ຮ້ານມັນກະ ຮ້ານເຈົ້າກະແປງໃໝ່ຫຍັງ ຕົບແຕ່ງໃໝ່ ຣີໂນເວດໃໝ່ ແລ້ວກະມັນໃຫຍ່ກວ່າເກົ່າຫຼາຍ ແບບວ່າສະຖານທີ່ ເວົ້າກັບສະຖານທີ່ນະ. ໂທນັດຜູ້ບ່າວໝໍລຳເລື່ອງຂຶ້ນມາພີ່ນ້ອງເອີຍ. ອີກຢ່າງເຂົາຢາກໃຫ້ລົງທາງໄຮ່ນາຫຼັງບ້ານ ແລະ ໝ່ອງທີ່ ໄຮ່ນາຫຼັງບ້ານ ໜ້າບ້ານ ອັນຕະຫຼາດນະ ມັນກະເດີນງ່າຍຢູ່. ລົງໜ້າບ້ານ ໃນຕະຫຼາດພຸ້ນເດ້ ສະດວກກວ່າເນາະ. ຕະຫຼາດສະດວກກວ່າ. ໄດ້ມື້ ຄ້າຍຄືວົງດົນຕີເນາະ ສະບາຍ ເດີນກວ້າງພ້ອມ ຄົນມາເບິ່ງກໍເບິດແປນ. ເດືອນ 1 ວັນທີ 2 ແມ່ນ ເດືອນ 1. ເວົ້າກັບຜູ້ບ່າວນີ້ນັ່ງບໍ່ຕິດເດ້ພີ່ນ້ອງ. ຂຶ້ນລົງ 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 ແລ້ວເວົ້າກັບຜູ້ບ່າວ ແມ່ນບໍ່ແມ່ເຖົ້າ? ບໍ່ເຖິງໄມ້ໄຜ່ບ້ານ. ເວົ້າກັບເຈົ້ານັ້ນແນວໃດ ຄັນເວົ້າກັບເຈົ້າ? ເວົ້າກັບຜູ້ບ່າວເດ້ຊະ. ມັນໄຟສອງສາຍ ມັນຊິເຖິງ. ດຽວຄ່ອຍວ່າກັນເນາະຈ້າ. ໂດຍ ສະບາຍດີ. ໄປເວົ້າກັບຜູ້ບ່າວມີແຮງ. ໂອ້ຍ ຕາຍ. ໂອ້ຍ ຫົວໃຈເຈົ້າກະຊຸ່ມກະຊວຍ. ພີ່ນ້ອງ ຜູ້ບ່າວອັນນີ້ເດ້ ທີ່ມັນໄປຢູ່ອັນ ເອົາ ຍາຍລວຍກໍຢາກເບິ່ງ ເພາະຢາກໃຫ້ເບິ່ງແດ່ ຍາດກັນເບິ່ງ ເບິ່ງແດ່. ຜູ້ບ່າວວົງອັນນີ້ເດ້ ສອນໄຊ ທີ່ມັນຢູ່ວົງອັນຟິນແລນນັ້ນເດ້. ແມ່ນບໍ່? ໃຊ່. ຖ້າບໍ່ມີຜູ້ໄປຢູ່ຄູປາງເດ້. ຮະ? ເອົາໜ້າຕາມາເບິ່ງດູ. ວົງຢູ່ໄທນະ. ເອົາໃຫ້ພີ່ນ້ອງເບິ່ງແດ່ໜ້າຕາ. ຕະກີ້ນັ້ນ ປີກ່ອນນັ້ນ 2 ປີກ່ອນທີ່ມັນຢູ່ວົງອັນນີ້ເດ້. ວົງໃຜ? ພໍ່ບ້ານຟິນແລນອີກ. ແພວພາວ. ແພວພາວ. ມັນເຄີຍຢູ່ວົງແພວພາວ ມັນເຄີຍໄປຢູ່ພຸ້ນ. ສະແດງວ່າມັນດັງມາແຕ່ໄທ. ຢູ່ໄທກໍວົງດັງຫຼາຍຄືກັນ ຈັກຫຼາຍວົງ. ນີ້ ເບິ່ງແດ່ພີ່ນ້ອງ ໜ້າຕາຜູ້ບ່າວ. ສະເພາະຈັ່ງວ່າອ້ອຍອິນ ອ້ອຍອິນ. ເຊື່ອວ່າໃຜເບິ່ງທີ່ຕິດຕາມແພວພາວເມື່ອກ່ອນນະ ຊິເຫັນເພິ່ນ ຊິຮູ້ຈັກເພິ່ນເນາະຈ້າ. ມີຜູ້ໃດຮູ້ຈັກບໍ່ພີ່ນ້ອງນີ້? ໄປຢູ່ວົງແພວພາວເດ້. ມີຜູ້ໃດຮູ້ຈັກແດ່ ແຕ່ກ່ອນ? ກໍເປັນເຈົ້າຂອງວົງເອງ ເພິ່ນ ເມື່ອກ່ອນຍັງບໍ່ມີສັນຍາໃດ ເພິ່ນໄປວົງນັ້ນວົງນີ້ ແລະບັດ ເບິ່ງຈີເຂົາ. ສີຫົວ ຫົວຊົນໄງ່ພີ່ນ້ອງເອີຍ. ຫົວໃຈອີເຖົ້າກະຊຸ່ມກະຊວຍເອີຍ. ໂອ້ຍ ຫົວໃຈນະເຊົາຫ່ຽວແລ້ວບໍ່? ຈູດໄຟຖິ້ມແລ້ວມັນຫ່ຽວ ມັນງອກຂຶ້ນມາໃໝ່ນະຄະ. ຫົວໃຈອີເຖົ້າ. ຄັນອັນຜູ້ບ່າວເຖົ້າເພິ່ນບໍ່ເຄຍນະຄະ. ບໍ່ເຄຍ ແລ້ວຜູ້ບ່າວເຖົ້າມັນເພິ່ນບໍ່ເຄຍແຫຼະ. ສະຫຼຸບອັນຈອງເຂົາເຈົ້າແມ່ນບໍ່? ຈອງນະຄະ. ເດືອນໃດ? ຊິເອົາເດືອນໃດ? ເດືອນ 1 ວັນທີ 2. ເດືອນ 1 ວັນທີ 2 ກ່ຽວເຂົ້າແລ້ວ. ຍາວເລີຍ ຍາວ ນີ້ໆໆ. ຖືກໃຈຍາຍລວຍບໍ່ວະນີ້? ເດືອນ 1 ຍາຍ ອຸ້ມຫຼານໄປຟ້ອນໂລດເຈົ້າ. ອຸ້ມຫຼານ ຄາບໃສ່ແອວຟ້ອນບໍ່? ຕະກີ້ລືມຖາມວ່າຈັກຊີວິດ. ເອີ ຈັກແລ້ວ ຖ້າມັນມາ ມາບັດໂນນສົມບູນນີ້ 10 ກວ່ານີ້ແຫຼະ 11 12. ບັດມາເຊັນສັນຍາຄ່ອຍເວົ້າກັນເນາະສູ. ແມ່ນໆ. ເອີ ອັນນີ້ມັນຍັງໄກ ເພາະວ່າອັນນີ້ກະເປັນໝູ່ກັບເພິ່ນນີ້ມາຫຼາຍປີແລ້ວພີ່ນ້ອງ. ອີກຢ່າງລະພະເອກນີ້ກະເປັນໝູ່ກັບອີເອີນ ກັບໝູ່ນາງ ໝູ່ນາງຢູ່ຄົນບ້ານມັນນີ້ແຫຼະ ຄົນບ້ານລາວນີ້ແຫຼະ. ບ້ານໃດ? ເຄີຍໄປເຮັດງານນຳກັນຢູ່ໄທ. ກັບໝູ່ນັ້ນ ກັບອີເອີນ. ອັນນີ້ກໍໃຫ້ນາງເອີນລະຖາມໃຫ້. ເອີ ຂອງລາວຢູ່ບ້ານດຽວກັນ. ໝູ່ຂອງໝູ່ຊິວ່າລະກະ ເອີ ໝູ່ຂອງໝູ່. ຢູ່ບ້ານໃດອັນນີ້? ອັນບ່າວສອນໄຊ ນີ້ ມັນເອົາແພງ ມັນເພາະວ່າ ໂອ້ຍ 60,000 ຈັກແຫຼະ ຖ້າເຈ້ໃຈດີອາດຊິໃຫ້ 70,000 ມັນວ່າ. ນີ້ແຫຼະພີ່ນ້ອງ ເຂົາວ່າບໍ່ມີໃຜປາກຫວານສ່ຳພະເອກໝໍລຳແລ້ວ. ແຕກເງິນໄວ້ຫຼາຍໆເດີ ກັນໄວ້ຍື່ນຜູ້ບ່າວໝໍລຳ. ເອີຍ ແລກເງິນໄວ້ໂລດ. ໂອ້ຍ ແບງຮ້ອຍນີ້ປິວຄ່ະ. ເອີ ຊິຫາມື້ຂຶ້ນມາເຊັນສັນຍາກັນພີ່ນ້ອງ ກະນັ່ງໂຕະຫາເວລາວ່າງຂຶ້ນມາແລ້ວ ຫາວ່າວັນທິດວັນເສົາ ເພາະວ່າບ່າວແກ້ວເຂົາຢຸດທິດເສົາ. ສະຫຼຸບຕອນນີ້ກໍຍັງນັດມື້ເຂົາເຈົ້າຂຶ້ນມາເຊັນສັນຍາຢູ່ພີ່ນ້ອງ ແຕ່ວ່າ ເພາະວ່າອ້າຍທີ່ຈ້າງນະ ລາວໃຫ້ນາງເປັນຄົນທີ່ຈັດການເລື່ອງນີ້ເດ້ພີ່ນ້ອງ ໃຫ້ນາງຫາວົງໝໍລຳເລື່ອງມາ ວົງໃດກໍໄດ້ ປະມານນີ້. ໃຫ້ອຳມາລາເປັນຄົນເລືອກ ກັບພີ່ນິກທີ່ຈ້າງໃຫ້ເຮົາເງິນ. ເລື່ອງຂອງເລື່ອງເປັນເງິນໄອ້ແກ້ວພີ່ນ້ອງ ເງິນໃໝ່ ເປັນເງິນບ່າວແກ້ວ ເງິນນາງໄດ້ຕິ. ບໍ່ແມ່ນ ຄືເຮືອນໝູ່ແມ່ເຖົ້າອຳມາລາພີ່ນ້ອງ ບ່າວແກ້ວຫັ້ນນະ. ອ້າວ ອຳມາລາ ເປັນແມ່ຊື່ບໍ່? ອຳມາລາ ເປັນແມ່ຊື່ບໍ່? ເອີ ເປັນແມ່ ໂອ້ຍ ແມ່ ເປັນແມ່ເລົ້າ ຫຼືຈະໃຫ້ເປັນແມ່ເລົ້າ ເປັນແມ່ເລົ້າ. ບໍ່ ແລກໆກໍແມ່ຊື່ ຫຼັງໆກໍແມ່ເລົ້າ. ກະນາງແຫຼະເປັນຄົນຕິດຕໍ່ ພໍຮູ້ຈັກກັບພີ່ນິກເພິ່ນມາແຕ່ດົນແລ້ວ ຕັ້ງແຕ່ເປີດຊ່ອງໃໝ່ ແລ້ວກໍເລີຍລະ ເລີຍວ່າ ເອີ ຢາກ ລາວວ່າຢາກຮູ້ຈັກຄົນ ຢາກຄຸຍກັບໃຄກໍໄດ້ ແລ້ວປະມານນີ້ ກໍເລີຍຕິດຕໍ່ ໂອ້ຍ ເພື່ອນໝູ່ກູກໍມີປະມານນີ້ ນິໄສດີພ້ອມ ແລ້ວປະມານ. ດີໄມ່ຫ່າງເຫີນບໍ່? ເປັນໝູ່ກັນຕັ້ງແຕ່ສະໄໝຮຽນ ຈົນເຖົ້າ ມັນກໍຍັງບໍ່ໄດ້ຖິ້ມກັນ ເນາະ ຍັງໄປຫາ ແບບວ່າບາງຄົນກໍຈະມີຄອບຄົວບໍ່ໄດ້ໄປ. ໄປ ລາວມີລູກ ລາວມີເມຍຢູ່ບໍ່? ບໍ່ໄດ້ໄປເຊົ່າໂຮງຫຼອກໂຮງແຮມ ແຕ່ກໍ ລາວໄມ່ມີເມຍຄ່ະ. ແນ່ ລາວບໍ່ມີເມຍມີລູກເດ້ເນາະ ອ້າຍແກ້ວ. ບໍ່ ບໍ່ເຄີຍມີເມຍມີລູກ. ແນ່ ບໍ່ເຄີຍມີເມຍ ມີຜູ້ສາວນຳໝູ່ດອກ. ກໍເຫຼືອກັນໂສດຊອກເຖົ້າເພິ່ນນີ້ແຫຼະ. ໄປຕາຍກ່ອນ. ເຂົາເອີ້ນວ່າອີເຖົ້ານາງຫຍາບ ບໍ່ຕາຍງ່າຍດອກ. ເອົາວ່າອີເຖົ້າຕົວນີ້ມັນຕາຍຍາກ ອີເຖົ້າຢູ່ຕາຕ່າງນະ ໝາກຂ້າວໂພດແຕກສະແມ່ນບໍ່? ຊື່ຢູ່ ຍັງບໍ່ຕາຍ ຍັງບໍ່ຕາຍ. ຄືນມາກໍຍັງເປັນກະເທີຍຢູ່ ບໍ່ໄດ້ລືມຊາດ ເນາະ ບໍ່ໄດ້ ເບື່ອເດ້ກູ. ຄືນມາຊິໄດ້ເມຍກໍບໍ່ໄດ້ ຍັງຢາກໄດ້ຜົວຢູ່ ເນາະ. ຫຼາຍເທື່ອແລ້ວຕາຍຄືນ ລາວກໍຍັງບໍ່ເຊົາລືມວ່າເປັນກະເທີຍເນາະ. ແລ້ວໄປບວດມານະ ທີ່ຊິແຕ່ຫົວເລີຍກໍບໍ່ ມາລາເຮັດແລ້ວກໍບໍ່ຕາຍ ເຮັດແລ້ວກໍບໍ່ຕາຍລະ. ໃຫ້ເຈົ້າຕາຍແທນເດີ ເພິ່ນວ່າ ໃຫ້ເຈົ້າຕາຍແທນເດີ ແຕ່ເອື້ອຍນີ້ກໍຍອມຕາຍແທນນ້ອງວ່າ ໄຫ້ ໄຫ້ ອັນຊິຕາຍແລ້ວກໍໄດ້ ຊິຕາຍແທນແລ້ວກໍ ໄຫ້ ອັນນີ້ລໍໄດ້ ອາລີກໍໄຫ້ບໍ່ ວ່າເພິ່ນວ່າອຳມາລາເຮັດແລ້ວກໍບໍ່ຕາຍ ເຮັດແລ້ວກໍບໍ່ຕາຍ ເພິ່ນວ່າ ອາລີກໍໄຫ້ ເປັນອຸ້ມຫຼານເລາະໄຫ້ຢູ່ ອຸ້ມຫຼານເລາະໄຫ້ຢູ່ແຖວເຮືອນ ຕາຍແທນນ້ອງແລ້ວກໍໄຫ້ ໄຫ້ດີລໍ ໄຫ້ແລ້ວຊິຕາຍ ກ່ອນຊິຕາຍ. ໂອ້ຍ ມັນໜັກແຮງເລີຍເນາະ ຕອນເຂົ້າໂພດແຕກ. ຫຼາຍເທື່ອແລ້ວພີ່ນ້ອງເອີຍ ສະໝອງມັນໄປເບິດແລ້ວ ວ່າຈັກເດ້. ຕາຍຄັ້ງແລກໃນຊີວິດເດີ ຕອນຍັງນ້ອຍ ປະມານ 6 ຫຼື 7 ປີນີ້ແຫຼະ. ເປັນຫຍັງ? ຕາຍຢູ່ເຮືອນ ແຕ່ເຮົາບໍ່ທັນມາເດ້ ເຮືອນເກົ່າເຮົາຢູ່ນາປັງເດ້. ຕົກເຮືອນພຸ້ນ ຕົກເຮືອນ ເອົາວ່າແລ້ວ ຕົກເຮືອນກັບບັກໝີ ຫຍອກກັນ ແລ້ວບາດເຮືອນເພິ່ນແອ້ມ ຜ້າໄມ້ຕອງ ມັນຕີບຖີບກູລົງເຮືອນ ໃບຕອງ ຜ້າໄມ້ຕອງມັນກໍເງີບລົງ ວ່າຕົກເຮືອນ ຕາຍ ຕາຍ. ແມ່ບາດນີ້ ແມ່ກໍຍ່ຽວ ແມ່ກໍຍ່ຽວມາໃຫ້ກິນ ຍ່ຽວມາໃຫ້ກິນ ເຂົາວ່າກິນນີ້ ນ້ຳຍ່ຽວແລ້ວຊິຄືນ. ແມ່ ເຂົາເຈົ້າເຮັດຫຍັງຢູ່ວັດ ກໍແລ່ນຫາອີ່ພໍ່ ແລ່ນໄປນຳຫາອີ່ພໍ່ຢູ່ວັດ. ຍ່ຽວ ວ່າ ບັກບອນຕາຍ ຕົກເຮືອນຕາຍແລ້ວ ຕາຍແລ້ວ. ແລ້ວຍັງຈື່ຢູ່ໄດ໋ ໃຫຍ່ແລ້ວ ພໍ່ວ່າໃຫຍ່ແລ້ວເນາະ ໃຫຍ່ 6 7 ປີແລ້ວ. ສ່ຳບັກທຳ ຕື່ນມານະ ຄົນໄຫ້ຫາຫຼັງຢູ່ ຜູ້ເຖົ້າເຕັມຫຸ້ມໆຢູ່ ພີ່ນ້ອງເອີຍ. ສ່ຳບັກທຳນີ້ນະ. ຊ້ຳບັກຄຳເນາະ ກໍມີມາເປົ່ານັ້ນ ຊ້ຳຄຳ ແລະເຮັດແນວໃດເຊົ້າບາດນີ້? ຕື່ນມານ້ຳຍັງເຕັມປາກແມ່ ນ້ຳຍ່ຽວ ແມ່ເອົາຍ່ຽວມາໃຫ້ກອກປາກ. ໃຈໄດ້ກິນນ້ຳອັນສັກສິດ ນ້ຳສັກສິດ ກໍເລີຍຍາກບາດນີ້. ໂອ້ຍເນາະ ແລ້ວກະຫຼັງຈາກຫັ້ນມາຮຽນຈົບ ມ.3 ເນາະ ຈຳໄດ້ເບິດວ່າຕາຍແນວໃດຫຍັງຍັງໄງ ລົງໄປກຸງເທບໃໝ່ໆ ຍ່າງຂ້າມຖະໜົນ ຈະຂ້າມທາງມ້າລາຍ ລົດພັດບັງແນ່ ຂີ່ມໍໄຊມາຕຳຕຶ້ງ ປິວ ໄປເຮັດທົ່ງເດ້ ໄປເຮັດທົ່ງ ຄົນທີ່ພາໄປ ຫຼາຍເທື່ອແລ້ວປະລານ ຕາຍ ຕາຍອີ່ຫຼີ ເຂົາກໍບໍ່ຮັບຜິດຊອບເດ້ ແຕ່ເຂົາພາໄປຫາໝໍ ແລ້ວເຂົາສັກ ໃຫ້ໝໍສັກຢາໃຫ້ ແລ້ວກໍເທົ່ານັ້ນ ເຂົາກໍບໍ່ໃຫ້ເງິນຊ້ຳ. ຫ້ວຍ ດີແລ້ວເຂົາຍັງບໍ່ພາ ເຂົາຍັງພາໄປຫາໝໍ ເຂົາບໍ່ປະ ເຂົາບໍ່ໄປເລີຍເນາະ. ເອີ ຄົນຊຸມື້ນີ້ແຮງເຕັກແລ້ວ ເຂົາຕຳລະນີແມ່ນບໍ່ ຄືບໍ່ເຊື່ອ. ກໍມີແຕ່ປົກເລີຍ. ມາລານີ້ບໍ່ໃຫ້ເວົ້າເນາະ ປະສົບການຕາຍຄືນນີ້ບໍ່ທຳມະດາອີ່ຫຼີ. ການໂຊກໂຊນຈ້າພີ່ນ້ອງເອີຍ. ຕໍ່ມາກັບໃຜ? ມາກັບເບິ່ງລຳເລືອກບັດເຈຊີບໍ່? ຕໍ່ມາ ລົດສີແດງ ຕາຍ ລົດສີແດງ ອັນນັ້ນກໍຕາຍ ຕາຍຄືນຫຼາຍເທື່ອ ຕາຍຂ້າມມື້ຂ້າມເວັນພີ່ນ້ອງເອີຍ ເກືອບສອງມື້. ໂອ້ຍ ບໍ່ມີຄົນມາເຫັນມາເປົ່ານ້ຳເອົາ ຈົນມັນມີແຮງພຸ້ນແຫຼະເນາະ ມັນຈັ່ງຊິຟື້ນ. ປານນີ້ເຂົາບໍ່ໃຫ້ໃສ່ຊຸດສີແດງ ຕໍ່ມາກັບໂຄກ ລົງງານໄປບໍ່ໃຫ້ໃສ່ຊຸດສີແດງ. ຕອນຫົວແລງ ຕຳລາໝໍບໍ່ໃສ່ຊຸດແດງ ເອີ້ນອາຫານໝໍລຳເລື່ອງຄ່ະ. ກໍບໍ່ໃຫ້ໃສ່ສີແດງ ອາຫານ ເນາະ ຕະກີ້ບໍ່ຊິອອກແຕ່ເຮືອນໄດ້ນະເອີຍ ຊຸດສິບລອງ. ຫົວຂາເພິ່ນໄປ ອັນນັ້ນ ເບິ່ງຄລິບເພິ່ນ ປາກາມາເຂົາໃຫ້ເບິ່ງຢູ່ບັດ ໂອ້ ຕາຍແທ້ໆ ອຳມາລາ. ຕອນໄປກໍຍັງງາມຄ່ະ ຂາກັບເປັນຜີ. ຂ້ອຍເຮັດງານຢູ່ເຈ ອັນນ່າ ລະບ້ານເຈສົມປອງຫັ້ນ ກວ່າຊິອັນນັ້ນເນາະ ບໍ່ທຳມະດາອີ່ຫຼີຫຍັງວະ. ສຸມສີ່ສຸມສຽງ ປານນັ້ນຕາຍຄືນຫຼາຍເທື່ອກໍຍັງບໍ່ລືມເປັນກະເທີຍເນາະ ຍັງບໍ່ເຊົາເນາະ ຈັກຊ່ຳໃດ. ໂອ້ຍ ມົດລູກກໍບໍ່ໄດ້ມີ ໄປຢາກໄດ້ຜົວ. ເອີ ພາກມື ເທວະດາງົວຕົວບໍ່ມີ. ມັນຊິມີບໍ່ ຄັນປາດຕິດ? ເອີ ຄັນແມ່ນແທ້ຕົວປາດຕິດນະ ໄປຂາຍຄືຄູ່ມື້ນີ້ ອີນ້ອຍ ເຂົາຂາຍໄຂ່ລະ 6 ລ້ານ ໄປອີນ້ອຍຍັງໄຂ່ໜຶ່ງ. ອັນນັ້ນກໍຊ້ຳວ່າຕາຍ ອັນນັ້ນກໍຊ້ຳວ່າຕາຍຄືນນະຊູເນາະ ປາດ ປາດບໍ່ຮູ້ ເອີ ເຂົາປາດອອກໄປຂາຍ ໄປຂາຍ. ເອງຊິໂຊໄປນອນເຝົ້າກັບສາວລອຍ. ຊື້ເອົາ ມັນຊື້ໃຫ້ຍັງໃຊ້ທຸກມື້ ມັນຂາດ ຍັງເກັບ. ເຊື່ອແຫ່ງຄວາມຊົງຈຳ. ບັກກະແລງໄປນອນນັ້ນ. ເອີ ຜ່າມົດລູກພີ່ນ້ອງ ຈະໄດ້ຊື້ຊຸດບັກແລງໃຫ້ນາງ. ໄປຜ່າຍົກມົດລູກອອກບໍ່? ແຕ່ວ່າໃຫ້ລ້ຽງເຂົ້າລ້ຽງນ້ຳໃຫ້ໝໍ ມືອອກ. ຫຼືວ່າມົດລູກນາງກະຊັ້ນນີ້ລະຄ່ະ ເປັນຄົນວ່າມາຝັງ. ເຈົ້າໄປຝັງບໍ່? ຖືບໍ່? ເວົ້າອີ່ຫຼີ. ເອີ ສະແຫຼະ ເອົາມົດລູກແລ້ວໄປຝັງບໍ່? ກະເອົາມາ. ເຂົາ ໂອ້ຍ ຈັ່ງຊິບໍ່ແມ່ນຫຍັງ ຂ້ອຍນີ້ເປັນຄົນຖືມາ. ເອົາມາດຽວນີ້. ມັນບໍ່ໄດ້ຮູ້ເດ້ ເປັນສະແຫຼະ ເອົາໄປຝັງ. ບໍ່ເດ້ ວ່າ ສະຫຼຸບກໍຄືນີ້ເນາະ ຜູ້ຝັງນະ. ໄປອັນຝັງມົດລູກ ນາງບໍ່ໄດ້ຢາກໄປແລ້ວບໍ່ ຫຼືເຈົ້າຢາກໄປເອງ? ນາງຢາກໄປ ປ້າໄດ້ຖາມ ເອົາເຂົ້າໃຫ້ເພິ່ນກິນ. ມີເງິນເຈົ້າກໍໄປຫາຢາມາດົມກິນເອງເນາະ. ເອີ ເຈັບຂາມື້ນະກິນ. ເພິ່ນວ່າມັນລົງແຕ່ເກົ່ານັ້ນ ຍັດແລ້ວມັນຂຶ້ນ. ມັນເຕັ້ນແຮງຈົນມົດລູກມັນຍ້ອນ. ມົດລູກຍ້ອນ. ໄປເທີວ່າ ໄປເຂົາເຈົ້າ ມົດລູກລົງຕ່ຳແຮງບໍ່? ເຈັບເຂົ້າໄວ້. ແຕ່ເກົ່ານະມັນລົງແລ້ວມັນຂຶ້ນ ບາດໜຶ່ງວ່າມັນລົງ ບາດໜຶ່ງມັນບໍ່ຂຶ້ນ. ໃຜຢາກເບິ່ງຄລິບກັນແລ້ວໄປເບິ່ງໄດ້ເດີພີ່ນ້ອງ ເນາະ. ເຕັ້ນຫຼາຍໂພດ. ພໍດີວັນທີ 14 ເດືອນ 2 ເລີຍ ວັນທີ່ຜ່ານ. ພໍດີມາ ອອກມານີ້ໃຜບໍ່ຕົກໃຈນຳລາວນີ້ ເພິ່ນເຕັ້ນເສີຍ. ອອກມາຈັກມື້ນາງໄປບຸນນຳນ້ອງຄືອີກ. ເອີ ໂອ້ຍ ມັນບໍ່ມີແນວຢ່ອນລະເດ້ ຕັດອອກເລີຍ. ນ້ອງຄືເຈີ ແມ່ເຖົ້າວ່າມັນຊິຕາຍບັດນີ້ ແຕ່ລະເພງແຮງໄວ້ເນາະ. ອຳມາລານີ້ສຸດຍອດເລີຍພີ່ນ້ອງເອີຍ. ຄລິບຕົວໜຶ່ງຫັ້ນແຮງເຕັກ ແຕ່ວ່າໃຫ້ລູກອອກມາຍ່າງ ແລ້ວກໍຍ່າງ ແລ້ວກໍຍ່າງ ຢ່າຄືຜູ້ເຖົ້າກັງວົນ ຈະເຈັບທ້ອງເຈັບທ້ອງ. ປະສົບການໂຊກໂຊນ. ເປັນຄົນຖືກ້ອງມາຍ່າງ ມາໃສ່ເສື້ອບັກກະແລັງໃຫ້ແລ້ວ. ໂຄດເນາະ ແຕ່ວ່າຫົວອີ່ຫຼີເດ້. 6 ໂມງເລີຍໄດ້ຂຶ້ນນະ. ເຂົາເອົານາງງົວເວົ້ານົວຫົວມ່ວນພີ່ນ້ອງ. ຕອນນີ້ຊິຂຶ້ນແລ້ວລະເນາະ ຊິຂຶ້ນແລ້ວ. ມືຫາເກືອໝູກ່ອນ. ຕອນແລງ ເດີ ມື້ແລງ. ມັນຊິລົງອີກທີ 5-6 ໂມງ. ປາດຸກ ຢາກກໍມາ. ຖ້າຢາກອີກຈະຂຶ້ນ ມັນລົງຢູ່ ມັນບໍ່ລົງຫຼືບໍ່ເນາະ? ລົງຢູ່ ມີແຕ່ປາຊິວ. ໄປຖ່າຍຄລິບອັນຂັງແຍງກັບເຂົາອີກທີ. ຄວາມໝາຍນະຄືບ່າຍໆໄປແລ້ວມັນຢາກຢຸດ. ນ້ຳເຊົາຂັງມັນບໍ່ລົງ. ນ້ຳມັນກໍລົງແລ້ວ. ປາມັນກໍລົງ ລົງແລ້ວມັນກໍຢຸດໄດ໋ ຄືແນວນີ້ແຫຼະ ມັນລົງແຕ່ຊ່ວງເຊົ້າ. ກັບຍາມມື້ແລງ ພໍສວຍມາແລ້ວມັນຢຸດເນາະ ແລ້ວກໍຖ້າອີກມື້ແລງຄ່ຳໆ. ນີ້ແຫຼະພີ່ນ້ອງເນາະ ຕອນນີ້ກໍເຂົາເຈົ້າຂຶ້ນເບິດແລ້ວ ເຫຼືອແຕ່ຫົກເຈັດຄົນນີ້ແຫຼະ ຢູ່ນີ້ເນາະ ຢູ່ໂຕ່ງ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຜູ້ໃດຢາກເບິ່ງໝໍລຳເລື່ອງມາເຕັ້ນໜ້າຮ້ານກໍພຸ້ນແຫຼະ ເດືອນຫຍັງກໍ ເດືອນ 1 ບໍ ເດືອນ 1 ວັນທີ 2 ພີ່ນ້ອງ ຢູ່ເຮືອນອັນບ່າວແກ້ວເນາະ. ໄປແລ້ວພີ່ນ້ອງ ສະບາຍດີ. ສະບາຍດີ.